ໂອ້ໂຫ ຕາໄກ່ຝຣັ່ງເສດໂຊຟອມແຈ່ມຢ່າງຕໍ່ເນື່ອງ ຫຼັງຈາກທີ່ເອົາຊະນະທາງຝັ່ງໂຄລົມເບຍດ້ວຍສະກໍ 3 ປະຕູຕໍ່ 1 ໃນສຶກຟຸດບອນກະຊັບມິດ. ໂອ້ໂຫ ສຸດໆຈິງໆ ທາງຝັ່ງຕາໄກ່ຝຣັ່ງເສດ. ໂດຍໃນເກມນີ້ພວກເຂົາມີການໂຣເຕຊັນນັກເຕະຫຼາຍຕຳແໜ່ງ ໂດຍໃນແຜງລຸກໃນເກມນີ້ນຳທັບມາໂດຍທາງຝັ່ງດູເອ ແລະ ຕູລາມ ລວມທັງເຊີກີ. ສ່ວນທາງຝັ່ງຮູໂກ ເອກີຕິເກ ຄິລິນ ເອັມບາເປ ໂອເລເຊ ໃນເກມນີ້ໄດ້ເປັນຕົວສຳຮອງພັກກ່ອນ. ໂດຍເລີ່ມເກມມາກໍເປັນທາງຝັ່ງຕາໄກ່ຝຣັ່ງເສດທີ່ບຸກບີ້ຂະຢີ້ໃສ່ທາງຝັ່ງໂຄລົມເບຍ. ພໍຮອດນາທີ 29 ທາງຝັ່ງຕາໄກ່ຝຣັ່ງເສດກໍໄດ້ເຮຈາກທາງຝັ່ງດູເອທີ່ສາດເຂົ້າໄປ ທຳໃຫ້ທາງຝັ່ງຕາໄກ່ຝຣັ່ງເສດອອກນຳທາງຝັ່ງໂຄລົມເບຍດ້ວຍສະກໍ 1 ປະຕູຕໍ່ 0 ໃນນາທີ 29. ໂອ້ໂຫ ສຸດໆຈິງໆ ທາງຝັ່ງຕາໄກ່ຝຣັ່ງເສດ. ຖັດມາໃນນາທີ 41 ທາງຝັ່ງຕາໄກ່ຝຣັ່ງເສດກໍໄດ້ເຮອີກຄັ້ງຈາກທາງຝັ່ງມາຄັສ ຕູລາມ ໂຂກເຂົ້າໄປ ທຳໃຫ້ທາງຝັ່ງຕາໄກ່ຝຣັ່ງເສດໜີຫ່າງທາງຝັ່ງໂຄລົມເບຍດ້ວຍສະກໍ 2 ປະຕູຕໍ່ 0 ໃນນາທີ 41. ໂອ້ໂຫ ສຸດໆຈິງໆ ທາງຝັ່ງຕາໄກ່ຝຣັ່ງເສດ. ຫຼັງຈາກນັ້ນທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງດ້ວຍທາງຝັ່ງຕາໄກ່ຝຣັ່ງເສດອອກນຳທາງຝັ່ງໂຄລົມເບຍດ້ວຍສະກໍ 2 ປະຕູຕໍ່ 0 ໃນ 45 ນາທີແລກ. ມາຕໍ່ໃນຄຶ່ງຫຼັງກໍຍັງເປັນທາງຝັ່ງຕາໄກ່ຝຣັ່ງເສດທີ່ຄອງບອນ ແລະ ບຸກບີ້ຂະຢີ້ທາງຝັ່ງໂຄລົມເບຍ. ພໍນາທີ 56 ທາງຝັ່ງຕາໄກ່ຝຣັ່ງເສດໄດ້ເຮອີກຄັ້ງຈາກທາງຝັ່ງມາຄັສ ຕູລາມ ແອັດຊິດໃຫ້ທາງຝັ່ງດູເອສາດເຂົ້າໄປ ທຳໃຫ້ທາງຝັ່ງຕາໄກ່ຝຣັ່ງເສດໜີຫ່າງທາງຝັ່ງໂຄລົມເບຍດ້ວຍສະກໍ 3 ປະຕູຕໍ່ 0 ໃນນາທີ 56. ໂອ້ໂຫ ສຸດໆຈິງໆ ທາງຝັ່ງຕາໄກ່ຝຣັ່ງເສດ. ຖັດມາໃນນາທີ 77 ທາງຝັ່ງໂຄລົມເບຍກໍໄດ້ເຮ ຫຼັງຈາກທີ່ພວກເຂົາໄດ້ປະຕູຕີໄຂ່ແຕກຈາກທາງຝັ່ງແຄມເປັດ ທຳໃຫ້ທາງຝັ່ງໂຄລົມເບຍໄລ່ມາດ້ວຍສະກໍ 1 ປະຕູຕໍ່ 3 ໃນນາທີ 77. ໂອ້ໂຫ ປະຕູຄວາມຫວັງທາງຝັ່ງໂຄລົມເບຍ. ແຕ່ຫຼັງຈາກນັ້ນທາງຝັ່ງຕາໄກ່ຝຣັ່ງເສດກໍຄອງບອນ ແລະ ປິດເກມ ແລະ ສຸດທ້າຍແລ້ວກໍເປັນທາງຝັ່ງຕາໄກ່ຝຣັ່ງເສດທີ່ເອົາຊະນະທາງຝັ່ງໂຄລົມເບຍດ້ວຍສະກໍ 3 ປະຕູຕໍ່ 1 ໃນສຶກຟຸດບອນກະຊັບມິດ. ໂອ້ໂຫ ສຸດໆຈິງໆ ທາງຝັ່ງຕາໄກ່ຝຣັ່ງເສດໂຊຟອມແຈ້ງຢ່າງຕໍ່ເນື່ອງ. ໂດຍໃນເກມມີທາງຝັ່ງຄິລິນ ເອັມບາເປ ຖືກສົ່ງລົງໃນນາທີ 78 ທີ່ພວກເຂົາປ່ຽນທາງຝັ່ງມາຄັສ ຕູລາມອອກ, ຫຼັງຈາກນັ້ນກໍເອົາປະທານເປ້ລົງໄປ. ສະຖິຕິຫຼັງເກມທາງຝັ່ງໂຄລົມເບຍຄອງບອນໄປພຽງ 45%, ສ່ວນຕາໄກ່ຝຣັ່ງເສດໃນເກມນີ້ພວກເຂົາຄອງບອນໄປເຖິງ 55%. ໃນເກມນີ້ທາງຝັ່ງໂຄລົມເບຍສ້າງໂອກາດຍິງ 13 ຄັ້ງ, ເຂົ້າກອບຫ້າຄັ້ງ ເປັນໜຶ່ງປະຕູ. ສ່ວນທາງຝັ່ງຕາໄກ່ຝຣັ່ງເສດສ້າງໂອກາດຍິງ 14 ຄັ້ງ, ເຂົ້າກອບຫ້າຄັ້ງ ເປັນສາມປະຕູ.